ଓହୋ, ଯନ୍ତ୍ର କିଲଣି ଫିଟ ବିମ୍ବୋଧରୀ, ବିମ୍ବୋଧରୀ, ବିମ୍ବୋଧରୀ। ଆରେ ଦଉଛ ନ ଗୋ ବାଧା, ମତେ ଲାଗୁଛେ ଶରଧା। ଆହା, ଦଉଛ ନ ଗୋ ବାଧା, ମତେ ଲାଗୁଛେ ଶରଧା। ହଏ, ହଏ। ରାଧିକା, ଏ ରାଧିକା, ଆସିଛେ ନନ୍ଦର ବେଟା, କବାଡ଼େ ହିଟା, ହିଟାରେ ହିଟା। ଏ ରାଧିକା, ଆସିଛେ ନନ୍ଦର ବେଟା, କବାଡ଼େ ହିଟା। ଆରେ ମାଇ ବୋଲି ଡାକ ଦେଉଛେ, ମାଇ ବୋଲି ଡାକ ଦେଉଛେ, ନାଇଁ ଶୁନ କାଁ କରି? ଚୋର ବୋଲି ଶୁଇ ପଡ଼ିଛ ରାଧା ମାଇ ଟଟକିରି, ଚୋର ବୋଲି ଶୁଇ ପଡ଼ିଛ ରାଧା ମାଇ ଟଟକିରି। ଦେଖି ତାର ଯୌବନ, ହାୟ ଦେଖି ତାର ଯୌବନ, ହାୟ ରେ ଧନ, ହାୟ ରେ ଧନ, ଉଠା ବସ, ଉଠା ବସ। ଏ ରାଧିକା, ଆସିଛେ ନନ୍ଦର ବେଟା, କବାଡ଼େ ହିଟା, ହିଟାରେ ହିଟା। ଏ ରାଧିକା, ଆସିଛେ ନନ୍ଦର ବେଟା, କବାଡ଼େ ହିଟା। ଓହୋ, ଯନ୍ତ୍ର କିଲଣି ଭିଡ଼ା ବିମ୍ବୋଧରୀ, ବିମ୍ବୋଧରୀ। ଓହରେ ବାବୁ ଗୋ, କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି ଗୋ, ମୋ ନାମ ଧରି? ହେଲେ କାମ ଆତ୍ରେ ଡାକୁଛି ମାଇ ଗୋ କୁଞ୍ଜ ବିହାରୀ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶିଶୁ କସାରୀ, ବାବୁ ଗୋ, କୁଞ୍ଜ ବିହାରୀ ଯେ ଶିଶୁ କସାରୀ। ଆସିଛି ଘନଶ୍ୟାମ ମାଇ ଗୋ, ଆସିଛି ଘନଶ୍ୟାମ। ଘନ ଆକାଶ ଚିହ୍ନ ବାବୁ ଗୋ, ଘନ ଆକାଶ ଚିହ୍ନ, ଯ ଖୋଜି ଯ ସ୍ୱର୍ଗ ଭୁବନ। ଆସିଛି କଳା ଭମ୍ମର ମାଇ ଗୋ, ଆସିଛି କଳା ଭମ୍ମର। ରେ ରେ ପୁଡ଼ା ମୁହାଁ ଭମର ବର, ଯା ଖୋଜି ଯା ପଦ୍ମ ବନର। ବାବୁ ଗୋ, ଯ ଖୋଜି ଯ ପଦ୍ମ ବନର। ଓ ଆସିଛି ମୁଇଁ ହରି ମାଇ ଗୋ, ତମର ଘରେ ୟା ଦେହ ମୁନ ଭରି। ଢୁଲିଆ ମାମୁଁ ଗୋ, ମାମୁଁ। କେଣୁ କାଣା ଗୁଟେ ପଶିଗଲା ବୋଲଛେଁ। ଏ ବୁଆ, ଏ ବୁଆ, ଗଞ୍ଜା ଡାକୁଛେ, ଗଞ୍ଜା ଡାକୁଛେ, ଗଞ୍ଜା ଡାକୁଛେ, ମାଇକେ, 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 ପା। ଓଏ ଗୋ। ଇ ଫିରି ଯାରେ ଫୁଲି ରାସେ ଆମର କଲା ଭମର। ହଁ, ହଁ, ହଁ। ଫିରି ଯାରେ ଫୁଲି ରାସେ ଆମର କଲା ଭମର। ନାଗର ମୋର କଲା ଭମର। ହେ। ଫୁଲକେ ଦେଖିଲୁ ଭେନେ ମୋର ଗୋ ଲାଗୁଛେ ଡର। ହେ, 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 ହେ। ଫୁଲକେ ଦେଖିଲୁ ଭେନେ ମୋର ମା ଲାଗୁଛେ ଡର। ରସିକ ବର। ଫୁଲକେ ଦେଖିଲୁ ଭେନେ ମୋର ମା ଲାଗୁଛେ ଡର। ଫୁଲକେ ଦେଖିଲୁ ଭେନେ ମୋର ମା ଲାଗୁଛେ ଡର। ସୁହେର। ଶ୍ରୀକୃଷ୍ଣ ବୋଲନ୍ତି ଚୂର ନୁହଇ। ଏ ସାକାର ପିଲା କେ? ନନ୍ଦ ଯଶୋଦାଙ୍କ ତନୟ ମୋହି। ଏ ନନନ୍ଦକୁ ଭୟ ନ କର ମନେ। ନିଦ୍ରା ଘଟି ଅଛି ତିନି ଭୁବନେ, ଗୋପନର ନାରୀ ଯେତେ। ଆହା ଦୂତୀକୁ ଛାଡ଼ି ନ ଶ୍ରମେ ଅଚେତନ ରାଧିକେ ଲୋ ରାଧିକେ। ହେଲେ କୀଟ ପତଙ୍ଗ ସହିତେ ଲୋ ରାଧିକେ। ସେମାନେ କାଁ ବୋଲଛନ୍? ହଁ, ହଁ। ଶ୍ରୀକୃଷ୍ଣ ବୋଲନ୍ତି ଚୂର ନୁହଇ। ହଏ। ନନ୍ଦ ଯଶୋଦାଙ୍କ ତନଜା ମୟୀ। ହଁ, ହଁ। ନନନ୍ଦକୁ ଭୟ ନ କର ମନେ। ହଏ, ହଏ। ନିଦ୍ରା ଘାରି ଅଛି ତିନି ଭୁବନେ। ବାସ୍, ବାସ୍। ବୋଲେ ଗୋପନର ନାରୀ ଯେତେ। ହଏ, ହଏ। ୟା ସବ୍ ଶୋଇ ପଡ଼ିଛନ୍ କେ? ହଏ ଗୋ। ହେଁ? ଭାଗବତରେ ପ୍ରମାଣ ଅଛେ। ହଁ, ହଁ। ଯାର ନାମ ଭଗବାନ, ହଏ। ସେ ଦେଇପାରେ ମୁକ୍ତିଦାନ। ମୁକ୍ତିଦାନ। ଯାର ନାମ ମୁକତି ପସରା। ସେ କେ ନ ହରେ ପର ଦ୍ୱାରା। ଭଗବାନ ଶ୍ରୀକୃଷ୍ଣ ଏଇ ସକାଳ ପୁଆ କେବେ କାରଟା ମେଡ଼ା ହେଇଛେ, କାର ଘର ଦିଆ ହେଇଛେ, ଡୁଙ୍ଗି ଡୁଙ୍ଗି ଦେଖବେ। ଗୁଟେ କଥା ଗୋ। ହଁ। ଆସବାଟା ନାଇଁ ଆସିଥିତେ ବି। ଆମର୍ ମା ବାପା ମେଲା କଲେ ଯେ ଗୋ, ତୁମର୍ ଘରକେ ପିଲା ଛୁଆ ନାଇଁ ହେବା ଯେ ପ୍ରସାଦ ଟିକେ ଆନି ଦେଇଛନ୍। ଖୋ, ଖୋ। ପିଲା ଛୁଆ ହେବା ବୋଲି। ଏ ମା ରାଧିକା ବୋଇଲେ ତୁ କହୁ ମିଛ, 2.5 ବରଷ ପୁଅ ଶ୍ରୀବତ୍ସ। ବାବୁ। ହଏ, ହଏ, ହଏ। ଏ ମା ରାଧିକା ବୋଇଲେ ତୁ କହୁ ମିଛ, 2.5 ବରଷ ପୁଅ ଶ୍ରୀବତ୍ସ। ସେ କେହୁଁ ଆସିବେ କାନ୍ତ ହୋଇ। ହଏ, ହଏ, ହଏ। ବିଶେଷ ବାଲକ ନନ୍ଦ କହ୍ନାଇ ରେ ଅଟୁ ଲମ୍ପଟ ପୁରୁଷ। ମୋର ତ ଦଣ୍ଡେ ନ ରହିଣ ପଲାଯା ବହନ ନୀରଜ ରେ ଜୁହାର। ହଏ, ହଏ, ହଏ। ମୋର ତ ଗିରସ୍ତ ଜନ ପ୍ରକାଶରେ ଜୁହାର। ସେ ପିଲା ତ 2.5 ବର୍ଷିଆଟା, ଦୁଧୁ ଖିଆଟା, ପନା ପିଆଟା, ଖାକା ଧରାଟା, କୁଲା ଧରାଟା। ହଏ। ଇ ସକାଲେ ପୁଆ କେହିଁ ଆବେ? ଓ, ଇହାଦେ ତାକର ମାର କୁଲେ ଶୁଇକରି ପନା ଚୁପୁର ଚୁପୁର ପୁଥୁବେ। ହଏ। ଇହାଦେ କାହିଁ ମୋର ଭଞ୍ଜା ଆବେ ଯେ ନିହେଲା କଥା କହୁଛ। କହୁଛ। ହଏ। ତମର ଭଞ୍ଜାକେ ଛୁଆ ଥିଲେ ବି ବୁଆ। ହଁ। ବୁଆ ଥିଲେ ବି ଛୁଆ। ଛୁଆ। ଇ ଛୁଆର କଥା ତମେ ନି ଜାନବାର। ଆଗ ଆମେ ନି ଜାନବାର ତେ। କହିଦେମି କେ ହୋ? ହଁ। କହି ଦେଖ। ଆରେ ସୁରୁ ନାଇଁ ବଲବ କାଳିଆ କାନୁ କେ। ଆରେ ଛୋଟ ନାଇଁ ବଲବ ଇ କାଳିଆ କାନୁ। ଜନମ ହେବାର 3 ଦିନ ହଉଥିଲା, ଅକା, ବକା, ଷଣ୍ଢା, ଶକଟା, କୁକୁଟା, ମୁକୁଟା ଠାନ ମାରି ଦେଇଛେ। ହଁ, ସବୁ କିଛି ଥିଲା। ନି ଜାନବାର। ନନସିଂଗୁଡ଼ା ବତ୍ର। ହଁ। ଆର୍ ଫେର୍ କାଣା କାଣା ହେଇଥିଲା ଜାନିଛ? ଆର୍ କେନ୍ତା କେନ୍ତା କରିଥିଲ? ଆରେ 3 ଦିନେ ପିଲା ପୁତୁନା ମାରିଲା, ପାଦେ ଦଳିଥିଲା କାଲି। ନନ୍ଦର ନନ୍ଦନ ସେ ଶ୍ୟାମ ଘନ, ଯଶୋଦାର ଅଟେ ଗଲା ମାଲି। 3 ଦିନେ ପିଲା ପୁତୁନା ମାରିଲା, ପାଦେ ଦଳିଥିଲା କାଲି। ନନ୍ଦର ନନ୍ଦନ ସେ ଶ୍ୟାମ ଘନ, ଯଶୋଦାର ଅଟେ ଗଲା ମାଲି। ଲୁକି ଲୁକି ଚୁରାଲା ଦହି, ବୁଲି ବୁଲି ଚରାଲା ଗାଈ। ଲୁକି ଲୁକି ଚୁରାଲା ଦହି, ବୁଲି ବୁଲି ଚରାଲା ଗାଈ। ଇନ୍ଦ୍ର ରାଜାର ଗର୍ବ ଭାଙ୍ଗିଲା। ଇନ୍ଦ୍ର ରାଜାର ଗର୍ବ ଭାଙ୍ଗିଲା, ହସ୍ତେ ଧରିଥିଲି ମନ୍ଦର ଗିରି। ଅକା ବକା ସାଙ୍ଗେ ଷଣ୍ଢା ଶକଟା ଗୁଟେ ଗୁଟେ ଦେଇଛେ ମାରି ମାରି। ହାଇରେ ଗୁଟେ ଗୁଟେ ଦେଇଛେ ମାରି। ଆଗୋ ଗବ ଗବ ଦେବାରେ ଝାଡ଼ି, ଗବ୍ ଗାବ୍ ଗବ ଗାବ। ଶ୍ରୀକୃଷ୍ଣ ବଇଲେ ସାନ ବଇଲୁ। ହଏ, ହଏ। ହେଲେ ତିନି ଦିବସେ ପୁତୁନା ମାଇଲୁ। ମା ତିନ୍ ଦିନ ଥିକିରି। ଅନ୍ତୁଡ଼ିରେ ବକା କଳନି ଧନ। ହଁ, ହଁ। ଶକଟା ବାଜି ଭାଜିଲା ଚରଣ, ବାଳ ଯେ ବୃନ୍ଦ ତରୁଣ। ଆଗମନ କଲେ ଦହିପାରୁ ହେଲେ ରାଧିକେ ଲୋ ରାଧିକେ। ହେଲେ ଆମେ ଆଦି ନାରାୟଣ ଲୋ ରାଧିକେ। ଯେ ବୋଲେ ଗୁଟେ କଥାଟେ। କାଏଁ କଥା? ପିଲାକେ ଟିକେ ପଚରେ ଦେଖମା କାଁ ବୋଲଛେ। କାଣା ପଚରାବ? ଆଗୋ ଅଚିହ୍ନାର ବାଭନକେ ଉଲଗନ୍ନି। ହଁ, ହଁ। ପହଲା ଗୁଟେ କଥାଟେ ପଚରେ ଦେଖମୁ। ପଚର ତାହେଲେ। ଏ ମା ରାଧିକା ବଏଲେ କେ ରେ ତୁଇ? ହଁ, ହଁ। ରାଧିକା ବଏଲେ କେ ରେ ତୁଇ? ହଏ, ହଏ। କଳା କୃଷ୍ଣ ବୋଲି ଭଣ୍ଡୁ କି ପାଇଁ? ଆଚ୍ଛା, ଆଚ୍ଛା। କଳା କୃଷ୍ଣ ବୋଲି ଭଣ୍ଡୁ କି ପାଇଁ? ହଁ, ହଁ। ବାତ୍ସଲ୍ୟ ଜନନୀ ଯଶୋଦା କୁଲେ। ହଏ, ହଏ। କୃଷ୍ଣ ଶୋଇଥିବେ କି ମତ ଭୁଲେ ଗୋ, ରାତ୍ରରେ ଆସିବେ କାହୁଁ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ନନ୍ଦ ନନ୍ଦନ ବିଂଶ ତୁମର ବର୍ଣ୍ଣ। ମୋ ଆଗେ କହ ବୁଝାଇ ବେଣୁଧର, ତୁ ଯେବେ ଭଣଜା ମୋର। ପ୍ରକୃତରେ ତୁମେ କୃଷ୍ଣ ଭଗବାନ। ହଏ, ହଏ। ବୋଲେ ତୁମର ବିଂଶ ବର୍ଣ୍ଣ ଟିକେ କହ। ହେଟା କହେଲେ ତାର୍ ମାନେ ଭଞ୍ଜା ବୋଲବ, ଘରକେ ନେବ। ହଏ, ଆଗ ବିଶ୍ୱାସ କରମୁ। ଶ୍ରୀକୃଷ୍ଣ ବୋଲନ୍ତି ନାରୀ ରତନ। ହଁ, ହଁ। ଶ୍ରୀକୃଷ୍ଣ ବୋଲନ୍ତି ନାରୀ ରତନ। ହଁ, ହଁ। ହେଲେ କହୁଅଛି ମୋର ବିଂଶ ବର୍ଣ୍ଣ। କହ, କହ। କହ ମତ୍ସ୍ୟ କଚ୍ଛ ବରାହ। ଆଗା, ନି ହେଲା, ନି ହେଲା, ନି ହେଲା। କାଁ ହେଲା? ମା କାଣା ଏ ପତରା ପିଟା ପେନ୍ ଭଳିଆ ଖଚ ଖଚ ମଚ ମଚ ହେଇଗଲା। ଗୁଲା ଗୁଲା କରି ଗୁଟେ ଗୁଟେ କରି କହ। ହଏ ଗୋ, 2-3 ଦିନ ହେଲାନ କିଛି ନି ଖା। ଏଇଟା ବେଲେ ଖିଆଟା ଅଲୁଆ ଭାତ। ହଁ। ବେଲେ ଖାଇଲାଟା ଟୁଣ ମୁଡ଼ି ଆଡ଼େ ସାଡ଼େ ବି ହେବା। ବେଲେ ହଁ। ବେଲେ ଏଇଟା ନି ଲାଗଲା। ନାଇଁ ଲାଗଲା। ଓହୋ, ଗନ୍ତି କରବ କେଁ? ହଁ, ଗନ୍ତି କରମୁ ଆମେ। ଆହା, ମତ୍ସ୍ୟ। ଏକ। କଚ୍ଛ। ଦୁଇ। ବରାହ। ତିନ୍। ନୃସିଂହ। ଚାର୍। ବାମନ। ପାଞ୍ଚ। ପରଶୁରାମ। ଛଅ। ରାମ। ସାତ। କୃଷ୍ଣ। ଆଠ। ବୌଦ୍ଧ। ନଅ। ଆହା, ଦଶମେ ଗୌରାଙ୍ଗ ଭକ୍ତ ସଙ୍ଗେ ସଙ୍ଗେ। ଇହାଦେ ଲାଗଲା। ଇହାଦେ ଲାଗଲା କେ? ହଁ, ହେଲା ଯେ। ସବୁ ଲାଗବା। ସତେ ବୋଲେ। ଆହା, ଦଶମେ ଗୌରାଙ୍ଗ ଭକ୍ତ ସଙ୍ଗେ ସଙ୍ଗେ। ହଁ, ହଁ। ହେଲେ ଦଶ ବର୍ଣ୍ଣ ଏ ମୋହରି ରାଧା ମଇ ଗୋ, ଇ ଦଶ ବର୍ଣ୍ଣ ଦେଲି କହି। ଓ ଏକାଦଶେ ନାମ ଶଙ୍ଖ ଚକ୍ରଧାରୀ। 11। ଦ୍ୱାଦଶେ ରାଧା ଲାଗି ସନ୍ନ୍ୟାସୀ ହେଲି। 12। ତ୍ରୟୋଦଶେ ରାଧା କୃଷ୍ଣ ଯୁଗଲ। 13। ଚତୁର୍ଥରେ ଦୁର୍ଗା ନାମ ମୋହର। 14। ମୁଁ ନବ ଗୁଞ୍ଜରଧାରୀ। ଆଚ୍ଛା। ଆଗୋ ନାଭି ପଦ୍ମ ଜାତ ହେଲେ ଚଉମାତ। ହେଲେ 16 ବର୍ଣ୍ଣ ଗଲା ପୁରି ରାଧା ମଇ ଗୋ, ଆବର ମୁଁ ସାମାନ ଜାରି। ଓହୋ, ପୁଣି ଯମୁନାରେ ହେଲି କୈବର୍ତ୍ତ, ପୁଣି ଯମୁନାରେ ହେଲି କୈବର୍ତ୍ତ। ହଁ, ହଁ। ରାଧା ଘରେ ମୁଁ ହେଲି ଭୂତ। ଆଚ୍ଛା। ମୋ ନାମ ଅଟଇ ଅନନ୍ତ। ହଁ। ହେଲେ କଳ୍ପ କଳ୍ପ ଅନୁସରି। ସରି। ଆଗୋ କୋଟି କୋଟି ଶିବ ଗୋ ଯୁଗ ଧ୍ୟାନେ ବସି। କେନ୍ତା କଲେ? ହେଲେ ଅନ୍ତ ନ ପାରିଲେ କରି ରାଧା ମଇ ଗୋ, ଏ ବିଂଶ ବର୍ଣ୍ଣ ମୋହରି। ଇହା ତ ବିଶ୍ୱାସ ଲାଗଲା। ଆହାଦେ ବିଶ୍ୱାସ ଲାଗଲା ଟିକେ। ଆହା, ଭୃଙ୍ଗୁଲତା ଲବଙ୍ଗ କଢ଼ି, ଭୃଙ୍ଗୁଲତା ଲବଙ୍ଗ କଢ଼ି। ହଏ, ହଏ। ମୋର କହିଲା ପ୍ରଶ୍ନ ଦେବତ ଫେଡ଼ି ଗୋ, ଭୃଙ୍ଗୁଲତା ଲବଙ୍ଗ କଢ଼ି ଗୋ, ଭୃଙ୍ଗୁଲତା ଲବଙ୍ଗ କଢ଼ି। ମୋର କହିଲା ପ୍ରଶ୍ନ ଦେବତ ଫେଡ଼ି ଗୋ, ଭୃଙ୍ଗୁଲତା ଲବଙ୍ଗ କଢ଼ି ଗୋ, ଭୃଙ୍ଗୁଲତା ଲବଙ୍ଗ କଢ଼ି। ବେଲେ ରାଧା ତ ପଦ୍ମରେ ଜନ୍ମ ନେଇଥିଲେ। ହଏ। ତାହେଲେ ପଦ୍ମ ଜନ୍ମ ଟିକେ ତାହେଲେ ମାଇଁ ଘରେ ପଚରାମା। ବାସ୍, ବାସ୍। କେତେ ଦିନ ପଦ୍ମ ବନର ଥିଲ ଆଗୋ ରମଣୀ ବର, କେତେ ଦିନ ପଦ୍ମ ବନର ଥିଲ ଆଗୋ ରମଣୀ ବର। ବେଲେ ପଦ୍ମ ନାଡ଼ରେ ତ କଣ୍ଟା ଥିସି। ହଏ। କେତେ କଣ୍ଟା ଥିଲା ଯେ ବି କହେବେ। ଆଚ୍ଛା। ଆଗୋ ସେ ନାଡ଼ରେ କେତେ କଣ୍ଟା ରହିଛି। ହଁ, ହଁ। ଆଗୋ ସେ ନାଡ଼ରେ କେତେ କଣ୍ଟା ରହିଛି। ହେଲେ ହେଜା ଲେଖା କରି କହିବ ଫେରି ଗୋ, ଭୃଙ୍ଗୁଲତା ଲବଙ୍ଗ କଳି ଗୋ, ଭୃଙ୍ଗୁଲତା ଲବଙ୍ଗ କଳି। କେଉଁ ତପ କରିଣ ଧନ ଆସିଲ ଏ ଗୋପ ଭୁବନ? ହଁ, ହଁ। କେଉଁ ତପ କରିଣ ଧନ ଆସିଲ ଏ ଗୋପ ଭୁବନ? ହେଲା ଲେଖା କରି ଗୋ, ହେଜା ଲେଖା କରି ଗୋ, ହେଜା ଲେଖା କରି ଗୋ, ହେଜା ଲେଖା କରି। ହେଲେ ହେଜା ଲେଖା କରି କହିବ ଫେରି ଗୋ, ଭୃଙ୍ଗୁଲତା ଲବଙ୍ଗ କଢ଼ି। ହେଲେ ତେଣୁ ରାଧା କୃଷ୍ଣ ଗୋ, ତେଣୁ ରାଧା କୃଷ୍ଣ। ହେଲେ ତେଣୁ ରାଧା କୃଷ୍ଣ ହୋଇବ ଯୋଡ଼ି, ଭୃଙ୍ଗୁଲତା ଲବଙ୍ଗ କଢ଼ି ଗୋ। ବେଲେ ମାଇଁ ଘରେ ତ ପଦ୍ମରେ ଜନ୍ମ ନେଇଥିଲେ, ତମେ ତ କୀଟ ରୂପରେ ଥିଲ ପଦ୍ମରେ। ହଁ, ହଁ। କେନ୍ ସାପଟେ ଖାଇ ଦେଇଥିତା, ହଁ। କେନ୍ ବେଙ୍ଗ ଗୁଟେ ତମକେ ଗିଲି ଦେଇଥିତା। ହଁ। ହେଲେ କୀଟ ରୂପରେ କେତେ ଦିନ ଥିଲ, ତମକେ କିଏ ଜୁଗିକରି ରହିଥିଲା, ହଁ। କେତେ ପାଖୁଡ଼ା ଥିଲା, କେତେ କୋଢ଼ ଥିଲା, ହଁ। କେତେ ପତ୍ର ଥିଲା, ହଁ। ପଦ୍ମ ନାଡ଼ଟା କେତେ ଗଭୀର ଥିଲା, ଆଚ୍ଛା। ସେ ପଦ୍ମ ନାଡ଼ରେ କେତେ କଣ୍ଟା ଥିଲା, କେତେ ପାଣି ଥିଲା, ହଁ। କେତେ କାଦୁଅ ଥିଲା। ହଁ। ଇମାନେ ତ କୀଟ ରୂପରେ ଥିଲେ, ଗୋ ଭୁବନକେ କେନ୍ତା କରି ଫେର ଆସିଲେ? ଯେ ଆମର ଘରକେ ଆସିକରି ତୁମେ ଆରେ ଇମାନେ ତ ଖାଇନି, ପିଇନି, କିଏ ତମକେ ଖାନା ଦେଇଥିଲା? ହେତେ ଦିନ 16 ଦିନ ଯେନ୍ ଥିଲା। ପଦ୍ମ ନା ବି କହେ। କହିଦିଅ। ଆଗୋ, ଇ ଆମର ଘରକେ ଆସିକରି ଏତେ କଥାବାର୍ତ୍ତା କହୁଛ। ଇ ବା ମାମୁ ମାଇଁ ଘରନେ କାଣା ଭଞ୍ଜା ଡରବା କେଁ? ହଁ। ଦିଆ କେ ଦିଆ, ନି ଦିଆ କେ ଟେଟ୍ ଦିଆ। ଟେଟ୍ ଦିଆ। ଯାର୍ ନେ ଭାପ ଅଛେ। ତାର୍ ନେ ଲାପ ଅଛେ। ଯାର୍ ନେ ଭାପ ନି। ତାର୍ ମୁହଁ ଦ୍ୱାରେ ଲାପ ନି, ତମନେ ଭାପ ଅଛେ ବୋଲିକରି ତମକେ ଟିକେ କହିଛୁ ଗୋ। ଓ, ତମକୁ କେ ଡାକିଛେ ଯେ? ଏଁ? ତମକୁ କେ ଡାକଲା ଭେ? ଆମର ମାଉସୀ। କାଁ ବୋଇଲେ? ଏ ବୁଆ ଆସବ ଗୋ ପୁତା। ହଁ। ଦହି ମହି ତମର ମାଇଁ ବିଲି ଥିବେ ଯେ ଖାଇବ ପିଇବ ଆରୁ ଆରାମସେ ଯିବ ବୋଇଲେ। ଓହୋ, ହେନ୍ତା କେଁ? ହୁଁ। ବୋଇଲେ କହିଦେବାର ପଡ଼ବା। ଆସିଯିବୁ। ଜଗବନ୍ଧୁ ଗୋ ମୋର ଜଗତପତି। ହଏ, ହଏ। ଭାଲା ଜଞ୍ଜାଲ ପକାଲ ଯୁଗଲ ମୂର୍ତ୍ତି। ହଏ, ହଏ। ଭାଲା ଜଞ୍ଜାଲ ପକାଲ ଯୁଗଲ ମୂର୍ତ୍ତି। ଜଗବନ୍ଧୁ ଗୋ ମୋର ଜଗତପତି, ଗେହ୍ଲା ଜଗତପତି। ଆଗେ ସାତ ଦଳ ରକ୍ତ ପଦ୍ମରେ ଗୋଏ, ବେଢ଼ିଥିଲା ସାତ ପତ୍ରରେ। ହଏ, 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 ହଏ। ଇ ସାତ ଦଳ ରକ୍ତ ପଦ୍ମରେ ମାଇ, ବେଢ଼ିଥିଲା ସାତ ପତ୍ରରେ। ହଏ, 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 ହଏ। ତିନି ଗୋଟି କଢ଼ି ତହିଁ ଥିଲା ଭିଡ଼ି। ତିନି ଗୋଟି କଢ଼ି ତହିଁ ଥିଲା ଭିଡ଼ି। ହଏ, ହଏ, ହଏ। ହେଲେ ସର୍ଜ ବୀଜ ଦମ ମୂଲ ହେଲାଟି। ହଏ, ହଏ। ଜଗବନ୍ଧୁ ଗୋ ମୋର ଜଗତପତି, ଗେହ୍ଲା ଜଗତପତି। ଆଗେ ପ୍ରଥମ କଢ଼ି ଚନ୍ଦ୍ର, ଦ୍ୱିତୀୟ କଢ଼ି ସୂର୍ଯ୍ୟ। ହଁ, ହଁ, ହଁ। ହେଲେ ତୃତୀୟ କଢ଼ି ସେ ଧର୍ମ ରାଜାଟି। ହଏ, ହଏ, ହଏ। ଜଗବନ୍ଧୁ ଗୋ ମୋର ଜଗତପତି, ଗେହ୍ଲା ଜଗତପତି। କଲା ଗଇ, ତେଣୁ ରାଧା ସୁବୁଦ୍ଧି ହେଲା। ହଏ, ହଏ, ହଏ। ହେ ବିଜ୍ଞାନୀ ନରେ ଯାଇ ଦେଖ ଥରେ। ଆଚ୍ଛା, ଆଚ୍ଛା, ଆଚ୍ଛା। ମର୍ତ୍ତହୀନ ଜୟଦେବ କରେ ବିନତି। ହଏ। ଜଗବନ୍ଧୁ ଗୋ ମୋର୍ ଜଗତପତି, ଗେହ୍ଲା ଜଗତପତି। ଆଗୋ, ତୁମେ କାଁଥି ଲାଗି ଆଇଛ ଯେ? ମୁଇଁ ଦେଖ ମାଇଁ, ତମେ ଦେଇ ଯାଇଛ, ମୁଇଁ ଖାଇ ଯାଇଛେଁ ବୋଲି ତମର ଘରକେ ମୁଇଁ ଆଇଛେଁ। ହଁ। ମତେ ଝାଝାଣା, ଜୁଜୁଣି, କାକାଣା, କୁକୁଣି, ତାତାଣା, ତୁତୁଣି କରି ହେଲେ ଦୁଇଟା ଭଞ୍ଜାକେ ଦିଅ। ଆଗୋ, ଝାଝାଣା, ଜୁଜୁଣି, ତାତାଣା, ତୁତୁଣି, କାକାଣା, କୁକୁଣି ବୋଲେ କାଣା? ହଏ ଗୋ, ତମର ଘରକେ ଆନି ତ ରହିଡାଙ୍ଗ ଗର୍ଜୁଥିଲା, ଘରର ଘମ୍ ସରସମ୍, ଘରର ଘମ୍ ସରସମ୍ ରହିଡାଙ୍ଗ ଗର୍ଜୁଥିଲା। ହଁ। ଆର୍ ଭଞ୍ଜା କେନ୍ ଆଶା? ଏ ଦହି ମହିର ଆଶା। ଏ ଦହି ମହି ଗୁଡ଼େ ଦେଲେ ମୁଇଁ ଖାଇକରି ପଲାମି। ଆଗୋ, ଆର୍ ଭଞ୍ଜା କେନ୍ ଆଶା? ଏ ଦହି ମହିର ଆଶା ନ। କାଏଲ୍ ପରଦିନ ଯଦି ଆସିଛ ବୋଲେ କେତେ ଖେତି ତ? ଯେ ମୁଟେ ନିନ। ମୁଟେ ନିନ। ଧୁଇ ଧୁଆ ପୁଛି ପୁଛା କରି ଏତ୍କି ବାହାରବା କେଁ ଦେଖ। ଆଗୋ, ଯାହା ଥିଲା ତ ବିକି ଦେନୁ। ଟୁରା ପିଲା ଗୋ ମୁଇଁ। ଆଗୋ। ମୁଟେ ନିନ। ଦୁହି ଦୁହା କରି। ଆଚ୍ଛା, ହଉ ନଖେ କୁଡ଼କୁଡ଼ି କୁଡ଼କୁଡ଼ା କରି ଟିକେ ବାହାରବା କେଁ ଦେଖ। ଯାହା କେ ଦେଇ ବୋଲେ ମୁଇଁ ଦେସି। ଆଶା ହେଇଗଲା ନ ଗୋ। ଆଗୋ, ମୁଟେ ନିନ। ମୁଟେ ନିନ। ପୁରା ଗୁଲଗୁଲା, ସୁଲସୁଲା, ଆରକୁଟି, ମୁରକୁଟି, ପଚେଇ, ପୁଚା, ଲାଷ୍ଟକେ ବସି ବୁସା କରି କହୁଛେଁ ଧନସିଂ। ଦିଅ, ଦହି ମହି ଗୁଡ଼େ ଟିକେ ଦିଅ। ହଏ। ଆଗୋ, ଥିଲା ତ ଗୁରସ୍ପତି ଭାବ, ନଥିଲେ କହୁ ଆନିଦେବ। ଆମର ମାଉସୀ କେନ୍ତା ସେ ଅଛେ ନ ବୋଲୁଥିଲା, ଆର୍ ଇହାଦେ ନି ନ ବୋଲୁଛ? ନି ନ। ଠେକି ନି ଥିବା, ଠେକି। ଆଗୋ, ଠେକି ତ ଫାଟି ଗଲା। ଠେକିକେ ବି ଫଟେଇ ଦେଇଛ? ହଏ। ବେନ୍ଦା ତୁ ହେ ଖପରି ହେଲେ ଦିଅ ଟିକେ ଚାଟି କରି ଯିମି। ମାଇଁ ଗୋକୁଲେ ଘେ ଧର, ଗୋକୁଲେ ଘେ ଧର, ମାଇଁ ଗୋ ମୋର। ମାଇଁ ଗୋକୁଲେ ଘେ ଧର, ଗୋପୀରତି କର, ମାଇଁ ଗୋ ମୋର। ଡାକି ଡାକି ତଣ୍ଟି ଶୁଖି ଗଲା ନ ଗୋ, ଶୁଖି ଗଲା ନ ଗୋ, ଶୁଖି ଗଲା ନ ଗୋ। ଆରେ ଡାକି ଡାକି ତଣ୍ଟି ଶୁଖି ଗଲା ନ ମାଇଁ, ଶୁଖି ଗଲା ନ ଗୋ, ଶୁଖି ଗଲା ନ ଗୋ। ଏ ତମେ କେନ୍ କଥା ଧରି କରୁଛ ପର, ମାଇଁ ଗୋ ମୋର? ଏ ତମେ କେନ୍ କଥା ଧରି କରୁଛ ପର, ମାଇଁ ଗୋ ମୋର? ମାଇଁ ଗୋକୁଲେ ଘେ ଧର, ଗୋପୀରତି କର, ମାଇଁ ଗୋ ମୋର, ମାଇଁ ଗୋ ମୋର। ଆରେ କଲି ଯୁଗର ମୁଇଁ କଲିଆ ଭମର, ଇ ଫୁଲେ ସେ ଫୁଲେ ବାସ ଗୋ ମୋର, ବାସ ଗୋ ମୋର। ତମେ କଥା ଦେଇ ଭୁଲି ଗଲ ହେଲେ ମୁଇଁ ଭୁଲି ନାଇଁ କଥା ତୁମର, କଥା ତୁମର। ହୋ କଲି ଯୁଗର ମୁଇଁ କଲିଆ ଭମର, ଇ ଫୁଲେ ସେ ଫୁଲେ ବାସ ଗୋ ମୋର, ବାସ ଗୋ ମୋର। ତମେ କଥା ଦେଇ ଭୁଲି ଗଲ ହେଲେ ମୁଇଁ ଭୁଲି ନାଇଁ କଥା ତୁମର, କଥା ତୁମର। ମୁଁ ଫୁଲ ଫୁଲି ଛାଣି ଦିଅ ନ ମାଇଁ, ଛାଣି ଦିଅ ନ ଗୋ, ଛାଣି ଦିଅ ନ ଗୋ। ମୁଁ ଫୁଲ ଫୁଲି ଛାଣି ଦିଅ ନ ମାଇଁ, ଛାଣି ଦିଅ ନ ଗୋ, ଛାଣି ଦିଅ। ଆଗୋ ମାଇଁ, ହେଲେ କେନ୍ କଥା ଧରି କରୁଛ ପର ଧନ ଗୋ ମୋର? ଏ ତମେ କେନ୍ କଥା ଧରି କରୁଛ ପର ଧନ ଗୋ ମୋର? ମାଇଁ ଗୋକୁଲେ ଘେ ଧର, ଗୋପୀରତି କର, ମାଇଁ ଗୋ ମୋର, ମାଇଁ ଗୋ ମୋର। ଦେଖ କେତେ ଆକୁଲ ବିକୁଲି ଦହିରେ, ମହିରେ, ଜାଣାରେ, ତାଣାରେ ମାଗୁଛେ। ହଁ। ମାମୁର ସମ୍ପତ୍ତି କିଏ ଖାସି? ଭଞ୍ଜା। ଆଗ। ମାଇଁ ମାମୁ ଘରନେ ଭଞ୍ଜା ଉଦୁରମାତ ବି ହେବା। ଉଦୁରମାତ ହେବେ। ଡରବା କା ବି ସବ ପଲି। ଗ୍ୟାରେଣ୍ଟି। ଯେ ପିଲା ଟିକେ ଖିଜେଇ ଦେଖମା କା ବୁହେନ? ଟିକେ ଖିଜେଇ ଦେଖମା କେଁ? କାଣା କେ ଖିଜାବ? ଭଞ୍ଜା କାଏଁ ଦୋଷ କଲା ଯେ ତୁମେ ଖିଜାବ? କିଛି ଦୋଷ ନି କରବାର କେଁ? ଭଞ୍ଜିଂ ବୁଢ଼ା କହି କାଣା ହେଲା? ଖିଜା। ଇ ରସରକେଲି ବା ତୋର ବାବୁ ଜେହେଲରେ, ଜେହେଲ ଘରେ ଥିଲେ ପିଲା, ଜେହେଲ ଘରେ ଥିଲେ ଗୋ, ଜେହେଲ ଘରେ ଥିଲେ। ତୋର ମା ବୁଆ ଜେହେଲରେ, ଜେହେଲ ଘରେ ଥିଲେ। ଜେହେଲ ଘରେ ଥାଇ ତତେ ଜନମ ଯେ କଲେ। ଆଗୋ ର, ର, ର। ହଁ। ତମର ଘରକେ ଆନି ମୁଇଁ ଦହିରେ, ମହିରେ, ଜାଣାରେ, ତାଣାରେ ମାଗନି। ହଏ। ମତେ ସପା କୁଦା ନି କରି ପାରଲ ଯେ ତୋର ମା ବୁଆ ଜେହେଲିଆ, ଜେହେଲ ଘରେ ଥିଲେ, ଜେହେଲ ଘରେ ଥାଇ ତତେ ଜନମ ଜାତ। ସତ୍ କଥା। ହଁ। ଦେବକୀ ବସୁଦେବକେ କଂସ ବନ୍ଧି ଘରେ ରଖିଥିଲା। ରଖିଥିଲେ। ହାତେ ଗୁଟେ 10-10ଟା ଲୁହାର ବେରି ଲାଗିଥିଲା। ଲାଗିଥିଲା। ହେଲେ ମୁଇଁ ଯେତେବେଲେ ଜନ୍ମ ହେଇଯାଇଥିଲି ମାଇଁ, ହଁ, ହେ ଶିଙ୍କୁଲା ମାନେ ତାର ତାର ଖୁଲି ଯାଇଥିଲା। ଖୁଲି ତାର ତାର ଖୁଲି ଯାଇଥିଲା। ହେ ମୁକ୍ତି ଦେବାର କାଜେ ଜେହେଲ ଘରନେ ଜନମ ହେନି। କେନ୍ ଖତଗଦାନେ ବି ଜନମ ହେନୁ, କେନ୍ ବନ୍ଧଖଣି ବି ହେନୁ, ତମର କାଣା ଅସୁବିଧା ଯାଉଛେ ଯେ ସଭା ମଧ୍ୟରେ ଇୟତ ମହତ ଆମର ନଉଛ ଗୋ? ଆର୍ ଜାଗା ନି ନ ଭେଲ ନି ମିଲଲା କେଁ ତମକୁ? ଇ ତୋର ମା ବୁଆ ଜେହେଲରେ ଜେହେଲ ଘରେ ଥିଲେ। ଆଦେ, ଇ ଜେହେଲ ଘରେ ଥାଇ ତତେ ଜନମ ଜାତ କଲେ। ଆଗ ମାଇଁ। ହଁ। ଆଦେ ଫେର ଦେଖ, ମୁଇଁ ତ ଗୁରସ୍ ହେଲେ ବି ଚଲବା, ଏଟା ଦହି ଖାଇବ। ହେନ୍ତା କେଁ? ଦେଖ, ମଜୁର ଟିକେ ଖୁଜି କରି ଆଇଛେ। ହଏ, ହଏ। କ୍ଲିୟର ବାଲା। ଇ ତୋର ମା ବୁଆ ଜେହେଲରେ ଜେହେଲ ଘରେ ଥିଲେ। ଜେହେଲ ଘରେ ଥାଇ ତତେ ଜନମ ଜାତ କଲେ। ଇ ଅଜା ହେଇଥିଲେ ଗାଁର ଚକିଦାର ରେ ଶୈତାନ। ରେ ଶୈତାନ, ଶୈତାନ ଜାନସୁ ହେଲେ ଜାନ। ହଏ, ହଏ। ରେ ଶୈତାନ, ଶୈତାନ ଖେସି ବଙ୍ଗଲା ପାନ। ରେ ଶୈତାନ, ଶୈତାନ କାନକେ ଘିଚିଆ। ଆର୍ ଗୁଟେ କଥା କହୁଛନ୍, ତମକେ ବି ସକାଲ ଧର ମୁଇଁ ଯେନ୍ ମାଇଁ ମାଇଁ ନି ବୋଲୁଥିନି, ହଁ। ଇହାଦେ ତମକେ ମେହେଜି ବୋଇଲେ ବି ଚଲବା। କେନ୍ତାରେ ଚଲବା? କାଁ ହେଲା ଯେ ନି ଚଲେ? କେନ୍ତାରେ ଚଲବା? ତମରଟା ଶ୍ରୀମୁଖ, ମୋରଟା ଥୁତୁନା। ତମର ଦିଲଟା ଦିଲ ଆର୍ ବାବୁଟା ତରବୁଜ। ଆର୍ ନିସିନିଆଟା ଫୁଟବଲ ଫିଲ୍ଡ। ଆର୍ ହେ ଚେଞ୍ଜର ବାଲା କାଏଁ ଧରମଶାଲା। ଆର୍ ଆମର ହେ ତାଲ ବାଲାଟା କାଏଁ କପାଟ କେଁ। କପାଟ କେଁ। ଆରେ ସାନୁ ସାନୁ ବୋଲି ରାଧା ନାଇଁ କହେବ ମତେ, ଇ ବାଲୁ ଛୁଆ ବୋଲି ଡେହିଁ ମଲେନ ଗୋ ନାଇଁ କହେବ ମତେ। ଆର୍ କାଁ ବଡ଼ଟା କାଁ ତୁମେ? ଛୁଆଟେ ଅଛି ବୋଲଛ କେଁ? ଛୋଟେ ତ ଅଛ। ହଁ, ଇଟା ବେଲେ ମୋର୍ ସୁଦାମା ଛୁଆ ହେଇପାରେ। ହଏ, ହଏ। ତ କଟି ହେଇ ଦେଖ। ଦେଖୁଛ କେଁ? ଛୁଆ ଅଛି ବୋଲଛ ଯେ, ଇଟା ଦହି ଖାଉ ବୋଲି ଛୁଆ ଅଛି। ଛୁଆ ଅଛି। ଗୁରସ୍। ଆରେ ସାନୁ ସାନୁ ବୋଲି ରାଧା ନାଇଁ କହେବ ମତେ, ବାଲୁ ଛୁଆ ବୋଲି ରାଧା ମାଇଁ ନାଇଁ କହେବ ମତେ ଗୋ, ନାଇଁ କହେବ ମତେ। ଶିବ ଧନୁ ଭାଙ୍ଗି ରାଧା ବିହା ହେଇଛେ ତତେ। କେବେ କା? ଆଗ ହେନି ତୋର ଘଏତା ମୁଇଁ ଭଞ୍ଜା ପଛେ। ଆଗ ତୁମେ ଟିକେ ଛେଲ ଗୁଥରିଆ ଟାକେ ବୋଲଛେ। ଇହାଦେ ବାଧଲା ଭେ। ବାଧଲା କେଁ ବୋଲଛେ? ହଏ, ତମେ କହୁଥିଲ ଯେ ଆମକେ ସୁଖ ଲାଗୁଥିଲା। ହଏ। ଆମେ କହିଲୁ ଯେ ତମକେ ଦୁଃଖ ଲାଗି ଫାଟଲା। ହେ ଗୋ, ତ୍ରେତୟା ଯୁଗରେ ତମେ କାଣା ହେଲ? ମୁଇଁ ସୀତା ହେଇଥିନି। ତ୍ରେତୟା ଯୁଗରେ ତମେ ସୀତା ହେଇଥିଲ। ହଏ। ସେ ଜାଗାରେ ମୁଇଁ ରାମ ହେଇଥିନି। ତମେ ରାମ ହେଇଥିଲ। ଶିବ ଧନୁ ଭାଙ୍ଗିକରି ହେ ଜନକ ବେଦୀରେ ପହେଲା ତମକେ ମୁଇଁ ବିହା ହେଇଛେଁ କିନି, ପହେଲା ମେହେଜି ମୁନୁଷ କିନି ସେ। ପଛେ ସେ ନାଇଁ ଦ୍ୱାପର ଯୁଗ ଏଇଟା ମାଇଁ ଭଞ୍ଜା। ହଁ। ଆର୍ ଯେନ୍ ତ୍ରେତୟା ଯୁଗରେ ଯେନ୍ ବନବାସ ଯାଇଥିନା। ହଏ। ହେ ବନବାସ ଗଲା ଟାଇମରେ ଇ ବାବୁ ଫେର୍ କାଣା ହେଇଥିଲା ତମର ମନେ ଅଛେ? କାଣା ହେଇଥିଲା? ରାବଣ ହେଇଥିଲା ରେ, ତମକେ ଚୁରେଇ ନେଇଥିଲା ରେ, ଅଶୋକ ବନରେ କେତେ ଦିନ ରଖିଥିଲା ହେଟା ସୋର କରିଛ? କେତେ ଦିନ? କେନ୍ତା କରି ମୁଇଁ ମାରିଦେନି, ନେଲେ ଆର୍ କେତେ ଦିନ ରଖିଥିତା ତେ? ସତେ କେ? ଆରେ ସାନୁ ସାନୁ ବୋଲି ରାଧା ନାଇଁ କହେବ ମତେ, ବାଲୁ ଛୁଆ ବୋଲି ରାଧା ମାଇଁ ନାଇଁ କହେବ ମତେ ଗୋ, ନାଇଁ କହେବ ମତେ। ହଏ, ହଏ। ଶିବ ଧନୁ ଭାଙ୍ଗି ରାଧା ବିହା ହେଇଛେ ତୋତେ। ଆଗ ହେନି ତୋର ଘଏତା ମୁଇଁ ଭଞ୍ଜା ପଛେ। ଜୟ ହରି ମଙ୍ଗଳ ପାଲ ବଉଲ, ଜୟ ହରି ମଙ୍ଗଳ ପାଲ ବଉଲ, ଏ ଗୀତକୁ ଲେଖିଅଛେ ଯାରେ। ଯାରେ, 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 ଯାରେ। ଆରେ ମାଇକେ ମୁଇଁ କୁଲେ ପରେ ବସତି। ସତେ ବୁଲୁଛୁ। ଆରେ ଧନୁକେ ମୁଇଁ କୁଲେ ପରେ ବସତି, କେଡ଼େ ଲାଡ଼ ଗେଲେ ବୋଲି ଯାରେ, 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 ଯାରେ ରେ।